ບາດນີ້ສະມາທິມັນເກີດມັນເສື່ອມຢູ່ ມັນບໍ່ຢູ່ໂຕ. ສິນກໍເກີດເສື່ອມໆຢູ່ ສິນດ່າງ ສິນພອຍ ສິນທະລຸ ສິນຂາດ ນີ້ຍັງຂຶ້ນໆລົງໆຢູ່ ສິນກໍຍັງບໍ່ບໍລິສຸດ ສະມາທິກໍຍັງບໍ່ບໍລິສຸດ ຂຶ້ນໆລົງໆຢູ່ນະ. ບາດນີ້ຄັນສະຕິມັນຈຶ່ງຫຼາຍຂຶ້ນບາດນີ້ ເພາະວ່າມັນເຫັນເກີດເສື່ອມ ມັນວ່າງກັບໃນໂຕ ແລ້ວທັງເຫັນເກີດ ທັງດັບ ທັງປ່ອຍວາງຢູ່ໃນໂຕ ມັນຫຼາຍຂຶ້ນບາດນີ້ ສິນກໍເລີຍດີຂຶ້ນ ສະມາທິກໍພອຍດີຂຶ້ນຕາມເລີຍບາດນີ້ນະ. ເພິ່ນຈະອະທິສິນ ອະທິຈິດ ອະທິປັນຍາຫຼາຍຂຶ້ນ ຫຼາຍຂຶ້ນ. ນີ້ແຫຼະເຈົ້າ ສະຕິເນີ້ຍເປັນຕົວປະຄອງຂຶ້ນ ໃຫ້ມັນຫຼາຍຂຶ້ນ. ບາດນີ້ລັດທິອື່ນ ສາສະໜາອື່ນ ເຂົາມີແຕ່ສິນສະມາທິ ສະຕິນີ້ເຂົາບໍ່ມີ ສາສະໜາອື່ນ ລັດທິອື່ນນະ ມີແຕ່ພຸດທະເຈົ້າເອົາມາຮູ້ຈັກສະຕິນີ້. ນັ້ນ ນີ້ເວົ້າງ່າຍໆໄປ ແຕ່ວ່າພຸດທະເຈົ້າຈຶ່ງວ່າຕັດສະຮູ້ຊອບ ມີສະຕິບໍລິບູນ ປັນຍາບໍລິບູນ ແລະ ຕັດສະຮູ້ຊອບນະ. ລັດທິອື່ນມີແຕ່ສະມາທິ ມີແຕ່ສິນສະມາທິ ມີແຕ່ທານ ສິນ ສະມາທິ. ເຫັນບໍ່ ລືສີນະ ເຂົ້າຊານ ຮອດຊານເຈັດ ຊານແປດໄດ້ພຸ້ນນະ. ບາດນີ້ຊານເກົ້າເຂົ້າບໍ່ໄດ້ວ່ານະ. ຊານເກົ້າຄືຫຍັງ? ກໍວິປັດສະນານີ້ແຫຼະ ຊານເກົ້າ ວິປັດສະນາເຫັນເກີດດັບ ເຫັນປ່ອຍວາງ ວ່າງເປົ່າ ປ່ອຍວາງ ວ່າງເປົ່າ ເບົາໂປ່ງໂລ່ງເຢັນ ນີ້ແຫຼະວິປັດສະນາຍານ ຫຼືວ່າຊານເກົ້ານະ ມັນເຂົ້າບໍ່ໄດ້. ເພາະຫຍັງ? ມັນບໍ່ເຄີຍຝຶກສະຕິ ບໍ່ເຫັນສະຕິ ບໍ່ຈັກສະຕິ. ລາວໄດ້ແຕ່ຊານແປດ ພະເຈົ້າຕາຍເປັນຮູບປະພົມ ອະຮູບປະພົມຢູ່ຈົນເບິດບຸນເບິດວາສະໜາ.